ဒီကနေ့1368ခုနှစ်ဝါဇုလဇန်ခုနှစ်ရက်ဗရမယာဣတ္တရေကျင်းပပြုလုပ်သောခန္ဓာညာယဝိပဿနာအဋ္ဌာဆယ်စခန်းပထမပါအစရေပထမရေအစနေ့ပထမနေ့ညနေခင်းမှာဖြင့်မြတ်တရားဆင်ခြင်စိတ်ကောင်းဝင်လျက်ရှိကြကုန်သောသူတော်စင်ယောဂီအပေါင်းတို့ဟာယနေ့ညနေမှာချင်းမြောက်ပိဋကလာဟောကြားရမယ့်တရားကားတော်ဖြင့်ဓာတကနိဗ္ဗာန်အင်္ဂုတ္တပါဠိတော်ဥပါဠိဝေကိဉ္ဒိဋ္ဌိကသုံးပါလာတဲ့ဒိဋ္ဌိဖြစ်ခြင်းအကြောင်းရင်းဆိုတဲ့တရားကိုဟောလိမ့်မယ်ဆိုတာမှတ်ရမယ်နော်ဒိဋ္ဌိဖြစ်ခြင်းဘာလို့လဲဒိဋ္ဌိကဘာကြောင့်ဖြစ်ပါလိမ့်လဲဘယ်အကြောင်းကြောင့်ဖြစ်ပါလိမ့်လဲဒိဋ္ဌိဖြစ်ခြင်းရဲ့အကြောင်းရင်းကိုရှာတဲ့သုတ်ပဲဆိုတာမှတ်ရမယ်နော်ဒါကြောင့်ယနေ့ညနေမှာဟောကြားပြောကြားမယ့်တရားကတော့ဖြင့်ဒိဋ္ဌိဖြစ်ခြင်းဘာလို့လဲအဲ့ဒီတရားနောက်ပိုင်းဟောပါပြောပါမယ်တဲ့မပြောခင်မဟောခင်ရှိဥစွာရှိဘဲငါရင်တတိပိပိကာလရှိဘဲငါပြောကျင်လာကတော့ခင်အာလုံးလောအနေနဲ့အရရမှာအဋ္ဌံဆေသခန်းနဲ့တရားဝင်ပြီးတကလားတရားလူအထုကြတဲ့ယောဂီပုံသူတော်ကောင်းလို့သူတော်ကောင်းလို့ဒီကဲ့သို့အဋ္ဌံဆေသခန်းနဲ့တရားဝင်ပြီးတရားလူအထုကြတာဘာကြောင့်လဲလို့မေးခွန်းထုတ်ဖို့မလိုလားဘာကြောင့်လဲလို့မေးခွန်းထုတ်ဖို့လိုလို့မေးခွန်းထုတ်တဲ့အခါကျတော့အဖြေထွက်ရမှာကတော့ဖြင့်ဒုက္ခကြောက်လို့ဗျာဆိုတဲ့အဖြေထွက်ရမှာနော်ယောဂီပေါင်းသူတော်ကောင်းတို့ဤကဲ့သို့ဒိဋ္ဌံဆေသခန်းတွင်တရားဝင်ပြီးတရားနာတရားတို့အထုကြတာဘာကြောင့်ပါလိမ့်မလဲလို့မေးပါလေဒုက္ခကြောက်လို့နော်ဒုက္ခကြောက်လို့ဆိုတာဒုက္ခလည်းတဘာမကအမတန်များလာပါလေနော်ဒုက္ခကနည်းနည်းလားများများလားများများပါပဲဘယ်လိုများသလဲဆိုတော့သာတိပိပါတယ်လို့ယူပရိသန္တိနေရာချင်းဟာလည်းပဲဒုက္ခလားဒုက္ခလားဒုက္ခပါဘုရား။တရာပိပါပါလိမ့်ဒုက္ခပါဘုရား။ပရိသန္တိနေတော့မဟုတ်ပဲနေရာမှားလားဥရဥမှားလား။ဒုက္ခပါဘုရား။ဘုရားလည်းဒုက္ခလားဒုက္ခလားဒုက္ခပါဘုရား။ဒုက္ခတွေမများလား။ဒုက္ခပါဘုရား။ဘိုးယုံနေပြီးမှားလားနာရဥမှားလား။နာရပါဘုရား။ဩနာရလည်းဗျာတိပိပါတဲ့ဥဒုက္ခတွေဒုက္ခတွေများတယ်နော်အာမေနာယုံနဲ့ပြီးမှလားသေရအောင်မှလားသေပါဘူးသေဘေးမှမလို့သေရအောင်သေရအောင်မှဖြစ်တော့သေရလဲမရဏမိပါပါလေဒုက္ခတွေများတယ်နော်ပရိသန္တိနေရတာလဲပါပါလေဟိုရတာလဲနာရတာလဲသေရတာလဲသောသောကပရိဒီဝဒုက္ခဒေါမနသံတိဒုက္ခသစ္စာလို့ဖွယ်ထားလိုက်တော့ဒုက္ခတွေမများလာပြီ။ဘုရားကြီးပေါင်းသူတော်ကောင်းတို့အဋ္ဌာဆယ်စခန်းနဲ့တရားဝင်ပြီးတရားတို့အထုကြတဲ့ရွေချက်ကဘာကြောင့်ပါလဲ။ဒုက္ခတွေရောက်လို့ဒုက္ခဆိုတာဟာတေးတေးချာချာလက်တံမွေးအမှားလားကြောက်เสียကောင်းတာလား။တဘာမကများလာပါလေဆိုတာကိုသိကြကြပါလားသိပါပါဘုရားဘာကြောင့်တရားလို့အထုကြပါလဲသိပါပါဘုရားဒုက္ခကြောက်လို့ဒုက္ခကြောက်လို့တရားလို့အထုကြတယ်တဲ့ဒုက္ခကတိချုပ်ငင်းတဲ့နိဗ္ဗာန်ရောက်ခြင်းလို့အထုကြတာပေါ့နော်သိပါပါသို့တော်လည်းပြောပြရစီရောတဲ့ဒုက္ခမှလည်းဘယ်ဒုက္ခမှမကောင်းဘူးရောက်เสียကောင်းတဲ့ဒုက္ခကြီးပဲသို့တော်လည်းဒီဒုက္ခတွေတွေမှာပြင်ဘယ်ဒုက္ခကြောက်เสียအကောင်းဆုံးလဲဆိုတာသိဖို့မလိုလားဟုတ်ပါဘူးကြောက်เสียအကောင်းဆုံးဒုက္ခရှာလိုက်တဲ့အခါကျတော့အဘယ်ဒုက္ခကြောက်เสียအကောင်းဆုံးနော်ဘယ်ဒုက္ခကြောက်เสียအကောင်းလဲမင်းရဲ့ဒုက္ခကကြောက်เสียမကောင်းလားဟုတ်ပါဘူးသိစံဖြစ်ရမဲ့ဒုက္ခလဲ
ိဋ္ဌာဖြစ်ရမယ်ဒုက္ခလည်းအတုရကေဖြစ်ရမယ်ဒုက္ခလည်းဩအပယ်လေးပါးလည်းဒုက္ခဘယ်ဒုက္ခကြောင့်เสียအကောင်းဆုံးပါလားနော်ဒုက္ခရိမလားဆိုရှိတဲ့နေကဘယ်ဒုက္ခကြောင့်เสียအကောင်းဆုံးလဲဘယ်ဒုက္ခကြောင့်เสียအကောင်းလဲဒီအပယ်လေးပါးယူတာဖြင့်မြင်လဲမမြင်ရင်မို့တော့မြင်လဲကြားလဲရောက်လဲပေါက်လဲအမလေးမမြင်ရင်မကြားရင်မရောက်ရှင်းမပေါက်ရှင်းတဲ့ဌာနကြီးပါလားဟုတ်လားဘာပါလိမ့်လို့ပဲဒီပါပဲဒီပါကြောက်เสียအကောင်းဆုံးဒုက္ခပေါ်လားဘယ်ဒုက္ခပါလိမ့်ကျုပ်ဖြည်းဖြည်းပြောနေတဲ့အကြောင်းကျုပ်ဆက်အောင်လို့ဟောနေတယ်နော်ခတ်သူသူခတ်သွဲသွဲပြောရင်ခင်ဗျားတူတန်းကြားလဲရရေစုပ္ပါလက်ကြီးတမပါပဲနေလို့လို့ဖြည်းဖြည်းပြောနေတယ်ဟုတ်လားရောက်เสียအကောင်းဆုံးဒုက္ခပေါ်လားဘယ်ဒုက္ခပါလိမ့်ဩဘယ်လေးပါဒုက္ခကြောက်เสียအကောင်းဆုံးဒုက္ခဆိုတာထပ်ကပြန်ငါလှန်ငါပြောတော့လဲသဘောပေါ်ပြီးတော့သိကြပါပြီသို့တော့ယောဂီဒုက္ခဆိုတာဟာအကြောင်းလားအကျိုးလားအကျိုးအကျိုးအကျိုးဟဟယောဂီဒုက္ခသည်အကြောင်းလားအကျိုးလားအကျိုးဆိုတော့အကြောင်းမရှိပဲဖြစ်ပါမလားအကျိုးတရားဒီအလိုလိုပေါ်ပေါက်လာလားအကြောင်းတရားရောက်လားဩဘယ်လေးပါဒုက္ခအကျိုးဒုက္ခကြီးပါလားနော်ဒီကျိုးဒုက္ခကြီးဟာအလိုလိုပေါ်လာလားအကြောင်းရှိလို့လားအကြောင်းရှာကြပါစို့အကြောင်းလက်တဲ့ဒီကူရှာပြီးတော့ဖန်ကြပါစို့ဘာလို့လဲဆိုတော့ဒိဋ္ဌိပဲဟုတ်လားအဘယ်လေးပါဒုက္ခအကျိုးဒုက္ခအကြောင်းရှာတော့ဘာလို့တွေ့ဒိဋ္ဌိတွေ့တယ်ဆိုတော့သဘောပါမလားကျုပ်မနက်ကပြောထားတယ်ဒိဋ္ဌိ၃မျိုးဟုတ်လားဣတိဗနမျိုးပြောဘာရိဟိပြောတော့အကြောင်းကျိုးဆက်အောင်ဟောနေတာရလားမနေ့ကဣတိဗနမျိုးပြောဘာရိဟိပြောလေဟောအကြောင်းစီအကောင်းဆုံးဣတိတော့တွေ့ပြီ၃မျိုးပေါ့နော်ဧကာယဒိဋ္ဌိသတ္တရာဒိဋ္ဌိဥစ္ဆေရာဒိဋ္ဌိနော်ဒီဒိဋ္ဌိသုံးပြီးအမတန်ရောက်เสียကောင်းပါတယ်ဆိုတာသဘောကျလားကောင်းပြီတဲ့ရောက်เสียကောင်းဆုံးတော့တွေ့ပြီအကြောင်းဒိဋ္ဌိပဲဟုတ်လားဒိဋ္ဌိဟာကြောက်လဲကြောက်เสียကောင်းဆုံးပဲအပြစ်လဲအကြီးဆုံးပဲနော်ယောဂီကြီးကြောက်เสียကောင်းဆုံးဟာဘယ်လိုလဲအပြစ်အကြီးဆုံးလဲမန္တာဝါကျုပ်ဖြေးပြီးပြောနေတယ်။အပြည့်အကြီးဆုံးဟာလည်းဒိဋ္ဌိပဲတဲ့။ဘယ်ဒိဋ္ဌိလဲဆိုတော့နိယတမိစ္ဆာဒိဋ္ဌိနော်။ယောဂီတွေဗာလိတွေတော့နိယတဆိုတာအမြဲမိစ္ဆာဆိုတာအမှားဗျာ။ဒိဋ္ဌိဆိုတာယူတာအမြဲအမြင်မှားကြီးယူနေတဲ့အယူကိုပြောတာ။ဟုတ်လား။ဗာဒိဋ္ဌိတဲ့တော့အဲနေသမိသာတိတိဒီလောကမှာအပြည့်အကြီးဆုံးပဲဟာအာမင်းနေသမိသာတိတိဒါပြမိသာတိတိဟာသေးသေးလားကြီးကြီးလားအပြည့်အကြီးဆုံးပဲလို့ဘုရားကိုယ်ကဟောတယ်နော်နောက်ပိုင်းမှာကျုပ်ပါဠိတော်နဲ့ကိုးကားပြီးတော့ဟောပါမယ်ရှင်ဘဲကဖြည်းဖြည်းပြောနေတယ်နော်အာမင်းတဲ့မိစ္ဆာတိတိဟာအပြည့်အကြီးဆုံးပဲလို့ဘုရားကိုယ်ကဟောတယ်လောကမှာဘုရားဘာသာများတည်ထားကြတာကငါကုတည်ထားတဲ့တည်ရင်းစွဲကဘာလဲဆိုတော့အပြည့်အကြီးဆုံးရှာကြည့်လိုက်တဲ့အခါကျတော့ပင်စာနန္ဒရိယက၅ပါးအပြည့်အကြီးဆုံးပဲဟုတ်လားဘုရားဘာသာများသည်အပြည့်အကြီးဆုံးသတ်မှတ်ထားတာဟာဘာလဲပင်စနန္ဒရိယကငါးပါးပင်စနန္ဒရိယကငါးပါးဟုတ်လားဟောပြီတဲ့မာတုဓာရကပိတုဓာရကအရဟန္တဓာရကလောဟိတုပ္ပါရကသံဃပိရကသိပိသားရီနော်ဟာရတော့
Madu Bharaga, Pidu Bharaga, Arhanda Bharaga, Lahi Tau Bharaga, Tanga Bhiraga. Okay, so that's what I'm going to do. Lahi Tau Bharaga, Tanga Bhiraga. Era Kanga Bhava, Piensa Nandriya Kanga Bhava. See you, man. Pari do you do that, man. Madhu Garga, Dev Yodama, Pidu Garga. Nyama Loma Laisama, Amita Deka, Apata Deka, Allah. Yahanda Deka, Panakanyava. Pakanile. Heyashi, Heyago, do you think the unload Deka? No. Panagayatwa. Tangari Uddin Kwede Kalu Matava. Hola. Era Tanga Piyakasra Diyavala. Padin Kwede Ale. Who can even above you? Nyama Lubio Babarino. เออเตียวเลยสุดละมันไม่ยอมพอละเว้ยมันไม่รู้ตัวว่าเอ้ยถ้าสาเตนี่ล่ะเค้าเรียกว่าเตนี่ล่ะเอ้ยสาเตนี่ล่ะอาเปมาชะพี่แล้วสาเนี่ยหมายอ่ะอ๋อหนูเค้าเรียกว่าเตนี่ล่ะสาเตนดาเตียวหอนี่ล่ะจ้ะล่ะเออเตียอัธุฏะขันธ์ญาณย่องอัธุฏะบ่เนาะศีลมะล่ะเพียงสานันติยะกัมปนะไป เทศน์ตัวมันไม่เอาเปล่าบาดีเนาะอมิตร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 อมิต
ဘုရားနာလိုက်ရင်လည်းဘုရားကိုသွေးစင်းတည်အောင်လုပ်ရင်လည်းသံဃာတွေကိုမတည်အောင်သင်ခွဲရင်လည်းဘုရားရောက်တော့အပြစ်သေးလို့လားကြီးလို့လားအာပြစ်ကြီးရဲ့သေအဝယ်စည်းမတစ်ပါးတစ်ခြားသွားเสียလို့သေးလားအဲဟုတ်ပြီတန်ကြီးငါးပါးတွေကတစ်ပါးပါးသာကျူးလွန်ထားရင်တော့ဘေးတမမေးနဲ့သေရင်တော့အဝယ်စည်းပဲဟုတ်လားဟုတ်တော့တဲ့ဒါတလောက်အပြည့်မကြီးသေးပါဘူးလို့ဘုရားကပြောကြားလားပင်သဏ္ဍာန်တိယကငါးပါးတစ်ပါးပါးကျူးလို့ရင်ဖြင့်ဘယ်သွားမလဲအရှာသွားစရာလူသေးသလားအဲဝယ်စီသွားတယ်အပြည့်ကြီးလို့ပေါ့နော်ဟုတ်တော့တဲ့တည်ပြီးတော့ဝယ်စီရောက်သွားတယ်ဝယ်စီငရဲမှာခံရတယ်ဒီနေ့တည်းခံရတယ်နောက်ဖြင့်ကဘာပြည့်ရင်လွတ်ထွက်သွားတယ်ကြားလားဒီနေ့အဝစီငရဲမှာအမိတတ်တဲ့ပုဂ္ဂိုလ်ဟာအဝစီငရဲကြသွားတယ်။နောက်ဖြင့်ငါလောက်ကြတော့ကဘာပြက်သွားပြီ။ဟုတ်လား။ဒီဘက်အဝစီငရဲရှိသေးလား။ရှိပါဘူး။အဲဒီပုဂ္ဂိုလ်ဆက်ခံရသေးတာလွတ်ထွက်သွား။ဟုတ်ပါဘူး။ဟောဒါဖြင့်လွတ်ရရှိသေးတာပေါ့နော်။ဘယ်လိုလွတ်ရရှိသေးလဲဆိုတော့ကဘာပြက်ရင်ကဘာပြက်ရင်ဘာဖြစ်သွားလဲ။အဲ့ဒါလွတ်ရရှိသေးတယ်ကွာအဲ့ဒါကြောင့်အပြည့်အကြီးဆုံးကလွတ်ရမရှိတာပြောကြားလားလွတ်ရမရှိတာကနိယတမိစ္ဆာဒိဋ္ဌိ၃မျိုးရှိတယ်ဟုတ်လားနိယတမိစ္ဆာဒိဋ္ဌိ၃မျိုးရှိတော့အဲ့ဒါအမြဲတမ်းယူထားလို့ဒီအယုံမဆုံးလို့ဒီဒိဋ္ဌိနဲ့သိရင်ဖြင့်ယခုနကပြောတဲ့ဝယ်စီပဲလွတ်ရကျွရမရှိဘူးကွာကြားလားနိယတမိစ္ဆာဒိဋ္ဌိရှိတဲ့ပုဂ္ဂိုလ်ဒီဒိဋ္ဌိမပြုတ်လို့ဒိဋ္ဌိမဆုံးလို့ဒိဋ္ဌိရှိလျက်ညီလျက်နဲ့နေရင်ငရဲမှာအဝစီကြမှာကြားလားသို့တော်တဲ့ဒီကဘာကြီးပြက်သွားတော့ဒီအဝစီငရဲတော်ရှိအောင်မှလာပြက်မသွားဘူးလားတဲ့ပြင်ဆက်ကြပါလားငရဲမှာအဲ့ဒီနိယတမိစ္ဆာဒိဋ္ဌိရှိတဲ့ပုဂ္ဂိုလ်ဒိဋ္ဌိမပြုတ်ရင်ဟိုဘက်ငရဲသွားခံရတဲ့တဲ့ဗျာဟုတ်လားလို့ရရှိသေးလားသဘောပါရဲ့လားဒါဖြင့်ပြင်စံလန္တိယကံ၅ပါးအပြည့်ကြီးတာဘာလို့လဲမိစ္ဆာဒိဋ္ဌိပဲဟုတ်လား
ဟာရတော့မိစ္ဆာဆိုတာအမှားဒိဋ္ဌိကမြင်တာအမှားမြင်တာအမှားယူတာအမှားဆိုတာခေါ်တယ်ရလားဟာလေဆိုလို့ရှိရင်မိစ္ဆာပတ္တိတိဒိဋ္ဌိမိစ္ဆာမှားလို့အပြင်ပတ္တိမြင်တဲ့ဣတိထို့ကြောင့်မိစ္ဆာဒိဋ္ဌိမိစ္ဆာဒိဋ္ဌိမြည်တယ်ဟာလားအမှားမြင်တာဗာရိအာလွယ်လွယ်လေးပြောနေတော့ခင်ဗျားတို့ကသေးသေးလေးမှတ်မိလေကိုကိုကငါထင်တာဟာပြန်ကြည့်တော့အမှားမြင်လားအမှားမြင်လားအမှားမြင်ပါဘူးဟာဒိဋ္ဌိရောမရဘူးအမှားမြင်ပါဘူးအာမေခင်ဗျားတို့ဒီတရားမျိုးမနာဘူးလို့မသိလို့တကယ်ထင်တကယ်ပြောပြီးတကယ်ထင်နေဒီဒိဋ္ဌိမပြောရင်တော့အဲ့ဒါဟိုဘက်ကဘာငရဲသွားခံရမှာကြားလားအမှားမြင်ပါဘူးသေးသေးကြောင့်ဆရာကအကြီးဆုံးလားဖြူအပြည့်သေးတာအပြည့်ကြီးဆုံးလားပါဠိထီလဲပြင်းစံဏ္ဍရိယကံ၅ပါးရဲ့အပြည့်ကြီးဆုံးယနေ့ပေါ်လာပါပါဘုရားဘယ်သူပါလိမ့်လို့အဲ့ဒါမှလည်းပေါင်းလေနိယတမိစ္ဆာဒိဋ္ဌိ၃မျိုးရှိတယ်လို့မှတ်ထားပါနော်နိယတမိစ္ဆာဒိဋ္ဌိဘယ်နှမျိုးပြောတေနမအဟိတုကဒိဋ္ဌိဟုတ်လားတေနမနိနာမအကရိယဒိဋ္ဌိနော်နိနာမကသုံးနာမကနတ္ထိကဒိဋ္ဌိနော်သုံးနာမကတင်းနာမနိနာမသုံးနာမဒိဋ္ဌမိသတိတိဘယ်နှမျိုးတော့ဘယ်သူတွေလဲဟုတ်ပြီဗျာဟုတ်ပြီအာဂရိယဒိဋ္ဌိဆိုတာကံကိုပယ်တဲ့ဒိဋ္ဌိခေါ်တယ်နော်အာဂရိယဒိဋ္ဌိဆိုတာဘာကိုပယ်တဲ့ကံပယ်တဲ့ဒိဋ္ဌိကုသိုလ်ကအကုသိုလ်ကမရှိဘူးกว่าကြာကုသိုလ်ကအကုသိုလ်ကဘာလို့ဘာပယ်ရတော့ဒိဋ္ဌိတုံးဗျာအာမေနတ္တိကဒိဋ္ဌိဆိုတာအကျိုးပယ်တာကြာနာဒီကဒိဋ္ဌိကအကျိုးပဲလားဗျာကုသိုလ်လုပ်ရင်လည်းကုသိုလ်အကျိုးမရှိဘူးဟုတ်လားကုသိုလ်လုပ်ရင်လည်းကုသိုလ်ရဲ့အကျိုးမရှိဘူးဆိုတာဗာဒိဋ္ဌိတော့ကုသိုလ်လုပ်ရင်ကုသိုလ်မရှိဘူးဆိုတာကဗာဒိဋ္ဌိတော့ဗာဒိဋ္ဌိတော့ဟောပြီအကုသိုလ်လုပ်ရင်လည်းအကုသိုလ်မရှိဘူးဆိုတာဘာတော့အကုသိုလ်ရဲ့အကျိုးမရှိဘူးလို့ယူတာကဒီကျမတော်တလွဲတစ်ချောရှောက်မှလည်းမလို့လို့ပြောနေတာဟုတ်လားဒါဖြစ်ရင်ကာငူပေတာဗေဒိတိတို့အကျိုးကိုပေတာဩအကျောင်းရောအကျိုးရောပေတာကအဟိတုကဒိဋ္ဌိရလားအကျောင်းရောအကျိုးရောပေတာကအဲ့ဒါကြောင့်ဒါလေးတဲ့တလောကဟောပြီးသားပဲမနာရသေးတဲ့ပုဂ္ဂိုလ်များအတွက်ထပ်ပြီးတော့ပြောနေတယ်ဟုတ်လားနာသိခြင်းလို့သိသိခြင်းလို့ပြောနေတဲ့နာဘူးတဲ့ပုဂ္ဂိုလ်နာဘူးထမှန်ပေါ့နော်။အဲကြောင့်အတ္တရိကံပဲနှစ်ကျူးပဲနှစ်သွေအဟိတုလေဟုတ်လား။ဆိုပါအောင်အတ္တရိကံပဲနှစ်ကျူးပဲနှစ်သွေအဟိတု။ပဲဆိုပါအောင်အတ္တရိကံပဲနှစ်သွေအဟိတု။အာဂရိယတ္တိကဘာပဲ။အဲ့ဒါအကြောင်းပဲတာပေါ့ဟုတ်လား။နာဒီဃာဒိဋ္ဌိကကုသိုလ်လုံးလည်းကောင်းကျိုးမရှိဘူးလေဟုတ်လားအာဟုသူရဲ့အပြည့်အကျိုးပဲကျိုးမရှိဘူးလို့မယူဘူးလားအဲ့ဒါပဲဒိဋ္ဌိတုံးရဟာကျောင်းလည်းမရှိဘူးအကျိုးလည်းမရှိဘူးအလကားပဲကုသိုလ်လုံးလည်းကုသိုလ်မရှိကုသိုလ်ရဲ့အကျိုးမရှိအာဟုသူလုံးပြန်လည်းအာဟုသူရဲ့အကျောင်းမရှိအကျိုးမရှိဒါလိုယူတာနော်အဲ့ဒါပဲဒိဋ္ဌိပါလေအဲမထာဝါဒီအနိတမိစ္ဆာဒိဋ္ဌိ၃မျိုးရလားဒီဒိဋ္ဌိဒါမှဆုံးလို့မပြုတ်လို့ရှိရင်တဲ့ဒီကဘာပြတ်တော့လဲဟိုဘက်ကဘာငရေပြေးခံရဗျာနေဆိုတော့အပြစ်သေးလို့လားအကြီးဆုံးလားလောကမှာအပြစ်ကြီးဆုံးတွေ့ပါလားနွားတ္ထာရိကျွေးတ္တစိတ်တ္တစေတ္တအပြစ်ကြီးဆုံးလားနိတမိစ္ဆာဒိဋ္ဌိအပြစ်ကြီးဆုံးလားအဲအဖျားသူမျိုးတော့မိစ္ဆာဒိဋ္ဌိပေါ့နော်အဲ့ဒါမြတ်စွာဘုရားကိုယ်တိုင်ဟောလို့ပြောတယ်နော်မြတ်စွာဘုရားကိုယ်တိုင်ဟောထားတယ်ဗျာ
เทมโหตะเลสุชิยภิเอกกะเอกนิพพานเองกุฑุปาลีโดมะฮ้อเนาะเอกนิพพานเองกุฑุปาลีโดมะฮ้อว่าเรเอกกะนิพพานเอกกะเอกนิพพานเนี่ยตัตติยะวะมาพะยะกูเลยฮ้อไปเนาะนาหังเบกวยอิญญาตุมุตุปะนามิยาเอหุมาตะเวสายะทายิตาเบกวยมิสสาริติ เมษาฤดีปรมานิเบิกขุยมหาตาเวสานีลูกพระองค์ได้ฮ้อเกลูกเปล่าอย่างเนาะตบจาวะล่ะเอ้อภิเจจีตรงสระพระองค์ได้ฮ้อล่ะตีจาวะล่ะเอียนเบิกขุยเอกธรรมามิตมุปัตตามิยาเอหุมหาตาเวสังยาถาจิตาเบิกขุยเมษาฤดีเมษาฤดีปรมานิเบิกขุยมหาตาเวสานีลูกตัตติยะเวฮ้อทาลูกเปล่าอย่างเนาะ เอกานิพพานเองกุฑโธเอกธรรมปาลีตัตติยะเวมาตวาจิพระองค์ได้ฮ้อลูกเปล่าอย่างเนาะนาหังเบกวยอิญญาเอกธรรมามิตมุปัตตามิเบกวยยะหันโลหังงาพระยะติอิญญาบะโลเอกธรรมามิตะคูโซเตยาหูญะลิณัปปะตามิงาพระยะมะเมงามะเมนาเลสุโรทีเนียมาเพิ่นเบกวยชิตายหันโลอิญญาบะโล เอกธรรมามิตะคูโซเตยาหูญะลิงาพะยานัปปะตามิงาพะยามะเมงอีดาเอเอเปจีเตหูติยะถาเวทีโตนิหุมุกะเมษาติฐิเมษาติฐิเวพะยาฮ้อล่ะจ้ะทิปิเมนีมุปาเรงาพะยาตัปปิเจตัญญาโลจีเนี่ยโลกะมาอะเปจีต้องหยอดไปจีเลยดาถ้าเวด้วยเลยกว่าจ้ะบะตู่ด้วยโหล่ะพะยาเนี่ยไก่บ้องนี่เลยไม่ทันเนี่ยขะมะตู่อโกกะเนี่ยปาลีโตเนี่ยฮ้อนี่ดาเปล่านี่ดาหละ เอเกเวชิตายหันโลอิญญาณบาลโลเอกธรรมเมตุโตเตยาโกญะเรนัปปะตามิงาพะยะมะเมงอีทังเยอะเปจีเตหุติยะตะกะระมะเบติโตนิหุมุกะเมษาทิฏฐิเมษาทิฏฐิเวบะตุฮ้อเบกวยหันโลเวสานิเจโตติเมษาทิปรมานิงะกุงะหางะวะสาโลเทนะเมษาทิฏฐิกะของะปงเมอะจีซงโลอะเปจีบาเวดีโลพะยะโกเลยฮ้อเนาะอะเปจีซงด้วยล่ะยะบะตุฮะลิ เอ้เมษาสุดาอำมาเดชีก็เมียนาอำมาเมียนี่ล่ะเนี่ยงาเว้ตูเว้ยอกยาเว้ไม้มาเว้ปู่กูเว้ตัตวะเว้ลูเว้นับเว้ภิมาเว้ตาเว้ตะมี้เว้ติลุทินเมียนนี่ล่ะเอ้อล่ะอำมาเมียนมาสุยอยู่หละใช่มั้ยลูกก็เตรีลิมานี่เด้อเผ่ากูงาเทงงาบามาเลยงาบาอ้อมไม่รู้เลยโอ้เอ้อล่ะณะลงด้วยมานี่ล่ะเนาะมาจินลงมาล่ะอเปยตวาจินลูกล่ะ เอ้อล่ะอำมาเมียนเนาะบาดีทีเลยเนี่ยมิสสาดีทีเตเตอะเพียงละอี้ซงล่ะมิสสาบะตู่ฮ้อหรอมิสสาเอ้มิสสาดีเนี่ยปรมานิงาโกงาหางาอุสาโลเทนเนี่ยมิสสาดีทีก็ของาป้องพี่แล้วอี้ซงเนาะอี้จีบาวีดีหรอบะตู่ฮ้อหรอมิสสาเอ้อกูก็เนี่ยฮ้อได้ดอกไม่ชินล่ะ ใช่จ้ะเปียเปียตาตาชินชินเล่นเล่นบวยบวยเล่นเล่นติติจ้ะจ้ะพอดิฮล่ะตบจ้ะล้อล่ะอามีเด้เจ้าเสียกองสูงอ่ะเดชิเวฮล่ะอภิเจจีตรงหาเลยเวเดชิครับไอ้เดชิหาบ้าจองผิดเลยเดชิผิดจริงอาจารย์นี่โหชาจ้ะตัวฮล่ะเดชิผิดจริงอาจารย์นี่โหชาเมวุฒุเนี่ยเปล่ามาปูชินมั้ยเนาะ เออวุฒุกฤษสาจองค์เลยเอกดีเนี่ยมาดัตตกนิพพานเองกุฑุปาลีတော့ឧបาลีเวไกณฑิฐิกะตุฏฐะเทศนาတော့ก็ปาลีมาแต่เมียนมาตะเกียงแต่ๆอะยะ3สกะหลุไดนะတော့หลุบิณิบาลนาป่องเปล่ามั้ยเนาะโหนอ 69กุณณนันตะเนี่ยปิสุณณมูเนี่ยลุนาอุไคปุโสไรเตะ3โลกะโถดา มหาสาพยาตาวุฒิปิเสรวงเจ้าหนอมาตะเรนต้องมิรอณีเด้ลูกป่ะจ๋าบ่ล่ะตามิมหาสาพยาตะเรนต้องเนี่ยเสรวงเจ้าดายะกะอนาตะเวตะเทศีฮล่ะเสรวงเจ้าซ้อลงทางเนี่ยเจ้าตะกาอี้อ่ะบ่ตุเลยพุทธบาตาไรคณะขันธ์น่ะฮ้อတော့จาวุณะว่านาฉันอีตะบ่เนาะเสรวงเจ้าดายะกะหาบ่ตุเลย อ๋อพี่อนาถเวนตรีจีเนี่ยงาตะเนี่ย4กฤติตัวชุยอกงคันสร้างหลุดท่าได้เจ้านี้อ๋อฮะอะล่ะชุยเจ้านี้ชุยเจ้านี้ชุยนี่กงคันสร้างหลุดอะล่ะเอ้อนี่ตู้สร้างท่าได้เจ้าก็อนาถเวนตรีจีก็ตะนี่3กอก3กอออกมาตั้วได้เนาะเจ้าดายกะอนาถเวนตรีจีตู้เสรงเจ้าก็ตะนี่เป็นนักข้าวตั้ว
မနေ့စောစောတစ်ခေါက်နေ့လည်းတစ်ခေါက်ညနေတစ်ခေါက်ပေါ့နော်ဒီနေ့ဘယ်နှခေါက်သွားလဲဘယ်လိုသွားလဲအဲဒါနေ့တိုင်းနေ့တိုင်းအမှန်သွားတယ်ကဲဒီနေ့တနေ့ကြာတော့နေ့လည်းသွားလိုက်နေ့လည်းသွားတော့ခါတိုင်းသွားနေကြအချိန်နဲ့နည်းနည်းစောနေတယ်ဟုတ်လားသူ့အချိန်ကြာလာနည်းနည်းစောနေတယ်နေနေသောဏီတော့မြတ်စွာဘုရားတေဘုရားမြတ်ကြီးနဲ့တကွာဒီဝိသတ္တဟုကယဟန်တံငါများလဲဆောင်းပုတ်ပြီးပြီးတော့ခဏတည်းဖြူကိစ္စဏီတဲ့ဘောဟုတ်လားအဲဆောင်းပုတ်ပြီးတော့မြတ်စွာဘုရားနဲ့တန်ဃာတော်ဒီဘာလုံးနေကြအဲတဘာပဲစကားမပြောပဲနဲ့ကိစ္စဏီကြတယ်တဲ့အဲလိုကိစ္စဏီတဲ့အရှင်ဖြစ်တော်အနာတဝင်တည်းကြီးကသိတယ်ဩငါဒီနေ့ကျောင်းတော်လာလိုက်တာနည်းနည်းသောဏီတဲ့ဒီချိန်ဟာဖြင့်မြတ်စွာဘုရားတင်ကိုရောင်မြတ်ကြီးနဲ့တွေ့ဖို့ချိန်လည်းမဟုတ်သေးဘူးဘုရားတင်ကိုရောင်မြတ်ကြီးတဲ့ကိန်းဆက်နေတယ်ငါကြည်ညိုတဲ့ရဟန်းလံဃာတော်ကြီးဟာလည်းပဲကိန်းဆက်နေတဲ့အချိန်ဖြစ်တယ်ဒီတော့ကျောင်းတိုက်ထဲဝင်လို့မတော်သေးဘူးလေဟုတ်လားကျောင်းတိုက်ထဲဝင်လို့ဘာပါလဲမြတ်စွာဘုရားနဲ့ရဟန်းလံဃာကြီးဘာလို့နေတော့ရှင်းနေတော့အေးအခုကတော့အော်ခေါ်နေတာတော့ပြောတာဘုရားရှိခိုးမတော်ဘူးသူကကြားလားဘုရားစီသွားသေးလားဘာဖြစ်နေလို့တော့အဲလိုနားလေပါလေဘုဟုတ္တဖြစ်အောင်ဘုဒ္ဓဘာသာမြတ်ဘုသူရာကြီးကဒီကစကြည့်လို့ပြောရတယ်ကြားလားဘာသွားပြောတဲ့ဆက်မှသွားခေါ်တဲ့ဆက်မှမလုပ်ရဘူးတဲ့ပြင်းဆက်နေတဲ့အချိန်ကြားလားသူ့အချိန်ကြတော့သူ့ဟာသူထလာမှာပေါ့နော်အဲသူ့အချိန်ကြတော့သွားတန်းနေတာပဲပြင်းဆက်တဲ့အချိန်သွားပြီးတော့အနောက်ရှင်မပေးရအောင်အဲထားပါတော့ဒါနဲ့ပဲကိစ္စနေတဲ့အချိန်ဖြစ်တယ်ဆိုတော့ငါတိုက်လည်းမပြန်တော့ဘူးအိမ်လည်းမပြန်တော့ဘူးဝေးသွားရကောင်းမလဲလို့စဉ်းစားတယ်နော်စဉ်းစားတော့ဖျားနေကိုရမကြီးအကြောင်းတော်နာအနိနာမှာရှိနေတဲ့သာသနာ့အပြင်ပါအယူရှိကြတဲ့တိတ်တိကျောင်းတဲ့ကြီးကရှိတဲ့လူဟုတ်လားအဝေးကြီးတာဖျားကျောင်းတော်နာမှာလားဘာကျောင်းတဲ့ကြီးပါလဲတိတ်တိကျောင်းတဲ့ကြီးတဲ့သာသနာ့အပြင်ပါအယူရှိကြတော့တိတ်တိတွေနေတဲ့ကျောင်းတဲ့ကြီးရှိအဲဒီကျောင်းတဲ့ကြီးတော့ခဏသွားအောင်ပါပဲဆိုတော့အနာတဝင်းတကြီးသွားလိုက်တယ်နော်သွားလိုက်တဲ့ခါကျတော့အနာတဝင်းကျောင်းနဲ့ဝင်တယ်ဆိုရင်ပဲတိတိတီကလည်းစားတော့ပြီးတော့ဩကဟိခါနဲ့ပေါ့မဲ့ဖုံမှာပြည်လာကန့်လန့်ဖြစ်တော့ရိသနာကထာတွေပြောနေကြစုံနေကြတယ်ပေါ့နော်ဩကဟိခါနဲ့စကားပြောနေကြတယ်ဗျာတို့တို့ယောဂီတို့တိတိကလေးမနေဘူးနော်အမေတိတိတီဘာလုပ်လဲဟောကဟိခါနဲ့ပြောနေကြတယ်ဗျာဒီနေ့ဖန်ခါလူစားရကောင်းသကွာဘာဟင်းကောင်းသကွာညာဟင်းကောင်းသကွာဘယ်ဟင်းကတော့နေရာမကြဘူးကဘာလူလိုက်လို့ဟိခါရှုပ်ချက်ခါလို့ပေါ့နော်အဲ့ဒါတိုးတိုးလားကြည်ကြဲလားအဲ့လိုပြောနေတော့မှအနာရဝင်သတိကြီးကဝင်လိုက်တယ်ဝင်လိုက်တော့ကဖိတ်ဖြူတယ်ပါလေဟုတ်ပြီဝင်သွားတော့တိတ်တိကောင်းဆောင်ကြီးကမြင်တယ်ဟေးခေါရမရဲ့တတိကွာဇေရုံကျောင်းတိုင်ကအနာရဝင်သတိကြီးဆိုတာသူ့ပဲကွာပိတ်ပြီတယ်ဝူပြီတော့တို့ကျောင်းတဲ့ရောက်နေဟေးတိတ်တိတ်နေရဟာလားတိတ်တိတ်ဟောဆောင်ကြီးကဘယ်လိုပြောဟာဘက်ဆော်ဘုရားနဲ့သူ့သာဝကတွေကတိတ်တိတ်စိတ်စိတ်နေတာကိုသဘောကျတယ်သူသူညာညာကြက်ရလားဒါကြောင့်ခင်ဗျားတို့တိတိချာချာတတိယအောင်ဆိုပြီးတိုင်နေတဲ့ပင်လေးမှာစကားတိုးတိုးပြောပါဟာလားဘယ်လိုရေးတာဓမ္မပြောမဖြစ်တာကိုလေပြောလာတယ်ကတူတူပြောပါမပြောဘဲနေပူပေါင်းတာပေါ့နော်ဟောကြလားအဲဖခင်ရဲ့ဝါဒလေးသိစေချင်လို့ပြောနေတာနော်အဲဒါနဲ့သူတို့ကဒိဋ္ဌိစိတ်တွေကြိုက်တယ်ဟေ့မင်းတို့ဩဃဟိတ်ကလည်းပြောမနေတော့ဒိဋ္ဌိနေကွာဆိုဒိဋ္ဌိတွေကငြိမ်သွားရောနော်အဲငြိမ်တော့နာရဝင်သတိကြီးတဲ့ခုသောနေရာသွားထိုင်တော့ဒိဋ္ဌိတွေကဝိုင်းလာတာပေါ့လေဝိုင်းပြီးတော့နာရဝင်သတိကြီးအလဲကထိုင်ဒိဋ္ဌိတွေကဝိုင်းထိုင်ပြီးတော့အာလာပတန်လာပါအသက်တည်းဆုံးဖြစ်တဲ့အောင်းဝိမေဖြစ်တဲ့ဇာတ်လေးပြောကြဆိုကြနှုတ်ဆက်ကြပြီးပြီးချမှတ်နေကြတော့တိတ်တိကောင်းဆောင်ကြီးကမေးတယ်နော်တရားကြီးရေတရားကြီးကတနေ့တနေ့လေကြောင်သုံးကောက်သုံးကောက်အမှန်လာတယ်ကြောင်သုံးကောက်သုံးကောက်အမှန်လာတင်ကိုကိုရတဲ့ဘောဓမာဖရာဟာဘယ်အယူရှိတယ်လဲပြောစမ်းပါဟုတ်လားတိတ်တိကြီးကဘာလို့မေးလဲမေးတယ်အဲ့လိုမေးတဲ့ခါကျတော့အနာရမသိကြီးကသိပြီပဲမပြောဘူးဗျာဟုတ်လားအရှင်တိတ်တိတို့တဲ့မြတ်စွာဘုရားနဲ့ကိုရမကြီးညံတော်ကြီးကအမတန်ကျေပြန့်တာပဲတဲ့မြတ်စွာဘုရားအယူကြီးကအများကြီးရှိမှကျွန်ုပ်ကတခုတည်းသိတခုတည်းပြောလို့ပဲပြစ်မလဲသို့သောတိလည်းမသိပါဘူးလို့ပြောလိုက်တယ်ကြားလားဘုရားယူမေးတော့နာရဝန္တိကဘယ်လိုပြောလဲမသိဘူးတဲ့ဘုရားယူသူမသိဘူးလို့မပြောလားတဲ့ကောင်းပြီဟာဒီခါကြီးဒီလိုဆိုရင်ဆရာဒီသာသာဝကပြည့်တဲ့ယဟန်တန်ကားတွေဘယ်ယူရှိတယ်လို့မေးနော်ဘသူယူမေးလဲ
อ่ายะหันตังฆาริสรณเนี่ยเนี่ยเสคนเนี่ยตัวยะหันเนี่ยตีราไตขารินะตรุเนี่ยอายุวาระอมตะมะเนี่ยล่ะครับยะอีหันตังฆาริอายุเนี่ยตูไม่ตีบ่ฮู้ล่ะอันเนี่ยเช็ดเปล่าไล่เออเนี่ยเช็ดมีราหาเป็นตะคู่ก็ไม่ผิดอยู่ยะตองมีได้เนี่ยดาริกาอีหาพะยะอายุเนี่ยไม่ตีอยู่เปล่าเลยทีนี้ตาตาก็ยะหันตังฆาริอายุเนี่ยไม่ตีอยู่เปล่าเลยเค้าเนี่ยอายุเปล่าเปล่าฮล่ะบะดูอยู่ไม่นี่หรอก တတိယအယူမေးနေတယ်ဗျအဲတတိဘာယူယူတဲ့ဆောင်နောက်ပိုင်းခင်ဗျားတို့သိစေခြင်းလို့ပြောနေတာနော်ဩရှင်ဒိဋ္ဌိတို့တဲ့ကျွန်ုပ်ရဲ့အယူကျွန်ုပ်ပြောဖို့ရဝန်မလေးပါဘူးပြောလိုက်ရင်ခဏသိသွားမှာပါဟုတ်လားသူ့အယူပြောဖို့ရဝန်လေးတယ်ပြောလားမလေးဘူးလို့ပြောတာမလေးပါဘူးတဲ့သူကြိုက်နေတဲ့လူယူတဲ့အယူပြောလိုက်တာအလွယ်လေးပါသို့တော်လည်းကျွန်ုပ်အယူဝါဒမပြောခင်အရှင်ဒိဋ္ဌိတို့ရဲ့အ
อาศัยเลดี้ด้วยอยู่ก็จะต้องเปล่าบ่จะต้องอยู่ก็ต้องเปล่าบ่อย่าล้วยบาดิกูอยู่กูก็ไม่จะบ่อูล่ะอันนี้ไอ้หลุเปล่าได้ตอดิดิก็ฉะชิ้นถ่าเปล่าล่ะเนาะดิดิกองซองนี้ก็เปล่าได้ถ้าจะกาอี้ดิเชื้ออยู่ก็ต้องยุ่งน่ะลอกกาอี้กูจกก็เมยเลยอยู่ดิเปียฮล่ะยุ่งน่ะลอกกาอี้กูติ่นน่ะมาดูเบลอเปล่าเลยเตดี้กองซองนี้ดิดิกองซองนี้ง่ายมันนี่แหละห่มคันแน่ปานน่ะลุบไปง่ายมันนี่แหละอ้อจ้าล่ะ ไอ้เอาที่ขอไม่เว้ยพี่น้องเอ้อยุ่งน่ะโลกกาจีฮะจุกก็เมยเลยอยู่ดิอยู่ตาเลยอำมาเมยดิเปียอยู่ก็อาชีพนี่ละกาเว้ยฮล่ะอำมาเลยตัวเราใจเราอยู่ตาเรามาไม่ปี้ดูตัวเมียอยู่ตัวปุ๊กขัดตัวดิยะเนาะเตดี้กองซองนี่ตัวบ่าล่ะยุ่งน่ะโลกกาจีก็เบลออยู่เนาะแต่เสียปี้ตัวเป็นเน่นน่ะบ่าเน่นน่ะบ่าปุ๊กก็วนลาบ้านเนี่ยตึกดีอ่ะทุติยะปุ๊กก็เนาะ ဒါရကကြီးကျုပ်ယူကတော့ဗျာတဲ့ယုံနာလောကကြီးကမမြဲဘူးလို့ယူတယ်ဗျာဒီယူကအမှန်ဆုံးပဲเนาะအဲ့ဒါရှက်ရတော့လေအဲသုံးနာမပုဂ္ဂဝင်လာပြန်တဲ့ဒါရကကြီးတဲ့ကျုပ်ယူကတော့ဗျာယုံနာလောကကြီးအဆုံးရှိတယ်လို့ယူတယ်ဟုတ်လားဟောပြီဘယ်ချက်ပြီးတော့ဟာဟောပြီလေးနာမပြောတယ်လေးနာမပုဂ္ဂဝါဒါရကကြီးတဲ့ကျုပ်ယူကယုံနာလောကကြီးအဆုံးမရှိဘူးလို့ယူတယ်เนาะ อันนั้นว่าโลกอนันตวาโลกปาลีรสุขนาดโชมุโซโลไม่ยุทธาเนาะบะเรียกไปแล้วเฮียเอาเมงงานนำมาติฏฐิยีก็วนลาเลยเนี่ยดาษกาจีก็จุ๊กอยู่มาเลยตําบาเลยเจ้าอยู่ก็รอดีเนี่ยอะตั้นเนี่ยกูเนี่ยอตุรุเบ้โลอยู่เลยฮล่ะเฮียดูก็เบ้โลอยู่หมดเลยเปล่าซะมาโอ้อตุรุล่ะจะช้าสิล่ะเอ๊ะถ้าอย่างนั้นก็ไม่สิหรอกอ๋อ เต้กูไม่ป้อตาขึ้นโหมาดิดิอยู่ล่ะจ้าขะนาดูก็ล้วยแผ่พี่แล้วโอ้ตู้อยู่มาไล่ผู้ซื้อกูอยู่แล้วปูซู้ตัวเนาะตะชาสิตัวขะนาดูไม่รู้ผิดเลยเนาะอุษากวยตัวนี่ก็เนาะขะนาดูก็เปล่านี่แหละข้องเนี่ยกูเนี่ยอุษากวยตัวอยู่ล่ะฮล่ะแม้แต่ผ่นเนี่ยทุบโคบาดิบ้างไม่ปิดหรอกอัตถ์ผ่นเนี่ยทุบไม่ยะตัวเราซู้ได้ปกติเปล่าจริงอ่ะซู้เปล่าฮล่ะข้องเนี่ยกูเนี่ยอุษากวยตัวขึ้นล่ะเนี่ย แม้นโดอะแต่ผ่นเนี่ยทุบเลยซ้ํามากว่าอ๋อมันอะแต่ก็บลาจี้ดูบะเลยเว้ยมาไม่ได้บาเป็ดนี่เนี่ยทุบมาแล้วไม่ได้บ่าวหรอกแกๆๆสิย้อนชินเลยบ่ยากอู้อะกูผ่นนําบ่ยอกกว่าอะแต่เนี่ยกูเนี่ยฮะเอ้หุบิ6นําบ่เปียวมาเนาะดาษกาจี้ยกอยู่ก็แล้วขะนาดูอยู่รู้กว่าอะแต่เนี่ยกูเนี่ยตะชาสิอยู่เลยจ้าเนาะดีเตติกะก็ขะนาดูเนี่ยตะชาสิล่ะอุดุเว้ยล่ะ အခုမှလာတွေ့တယ်တိတ်တိတ်ပါလားဟောပြီဟောပြီတခြားစီလို့ယူတယ်ခိုင်ဘယ်နှယောက်ပြီးသွားလဲအဲခေါင်းနဲ့နာမပြောကြသူဒါရကကြီးတဲ့ကျုပ်ယူကတော့တတ်တော်အသိပြီးတဲ့ချမ်းမဲ့နဲ့ကျတော့ဖြစ်သေးတယ်လို့ယူတယ်ဟုတ်လားတတ်တရာတိတိပြောတာပါဟုတ်လားဖြစ်သေးတယ်ဆိုတာဘာလေးတွေလို့ဟောပြီတဲ့ဘယ်နှယောက်ပြီးသွား ชี้ยอมๆปู่ก็วนลาบ้านเนี่ยดาษกาจีเนี่ยจุ๊กอยู่ก็တော့ดิเด้ตัตตวะเนี่ยเตบิติชาแม่เนี่ยจะมาผิดต่อปู่หรืออเปญอยู่เลยอุทิราติติก็เนาะบะเนี่ยเอาไปตัวเออกูยอมๆกูนำมาปู่ก็บอกเปียเนี่ยเนี่ยดาษกาจีเนี่ยจุ๊กอยู่ก็อะตั้นเนี่ยกูเนี่ยหาตัตตวะเนี่ยเตบิติชาแม่เนี่ยจะผิดจิตะเนี่ยมาผิดจิตะเนี่ยหลูอยู่เลยเนาะเตบิติชาแม่เนี่ยจะเบลออยู่หรอ เอกสัตตตระฐิฐิบ่เด้ฮล่ะอะไรดีเด้อตะไบงจองฐิฐิสู่ล่ะแล้วตุ๊กก็ပြောล่ะตะไบงก็อเมตะไบงก็อภูตะไบงก็ผิดเด้ตะไบงก็ไม่ผิดผู้ดิโลล่ะจ้าล่ะ
ဒီလိုခင်ဗျားတို့ဘုဒ္ဓတာပြည့်အောင်ပြောနေတယ်နော်အဲ့ဒါဗာရီတွေတော့ဧကေသသဒ္ဓရာဒိဋ္ဌိဧကေသသဒ္ဓရာအချုပ်သဒ္ဓရာကမြဲတာနော်အဲ့ဒါနော်အဲ့ဒါအချုပ်မြဲတယ်အချုပ်မြဲဘူးပေါ့နော်အနည်းပြီးတော့လေဆေးရောင်မျိုးဆန္ဒမပုဂ္ဂဝဝင်လာပြန်တယ်ဒါကကြီးကျုပ်ယူကတော့လေတဲ့တတ္တဝါများတည်ပြီးတည်းအချမ်းနဲ့ကျတော့မပြည့်တည်ဘူးပြည့်တည်အောင်ရအောင်လုပ်ယူနေတယ်နော် အမရဝိခေပါဒိဋ္ဌိတော့မဖြစ်သေးလည်းမဟုတ်ဖြစ်သေးအောင်ရအောင်ဟုတ်တယ်မလားဒုက္ခပဲမဖြစ်သေးလည်းမဟုတ်ဖြစ်တယ်လို့လည်းမဆိုလို့နော်ဘယ်လိုကြီးမှငုံမသိဘူးမင်းလာပါအောင်လားအဲအเจ้าကြီးညွှန်လဲလာမယ်အเจ้าမကြီးညွှန်လဲဒီစကားအဖမ်းရမခက်ဘူးလားအဲ့ဒါအမရဝိခေပါဒိဋ္ဌိခေါ်တယ်နော်ကဲဗျာနောက်ပြီးတော့လေဆေးရောက်ပြီးသွားပြီအဲကျုပ်တို့အယူတော့ပြောပြီဒါကကြီးကျုပ်တို့ဆယ်ဦး
I send it here, you know, you go out of it, and the Gurunga, who you go out of my Makeba, who can I leave your beaver, Dodole? I send it here, you go to Doga, we buy our own way. Did you go out of it? ก็ได้อยู่ก็ได้อยู่ตัวนี้จ้ะเออเส้นเตยดีด้วยอยู่โอ้เด้อเจ้าก็วิบังยาอุ้มเอซีซีอย่าอุ้มเอเนาะเอ้อล่ะเตยดีด้วยอยู่ก็สวยเจ็ดเต็มรู้เลยจ้ะเตยดีได้อยู่ได้อยู่ก็ว่าลงล่ะสวยเจ็ดครับครับอนาคตนี้ถ้าปุถุชนน่ะตอดตาบังลาเนี่ย อาจารย์ยกนี้เตียพุทธังเนี่ยเค้าไม่รู้ไงมันเนี่ยเนาะอี้จี้รู้เปล่านี่เลยเนี่ยเออเจ้าตอดตาบังก็สวยเจ็ดเนี่ยเค้าไม่รู้จ้าอย่างรู้มั้ยเนาะผู้สวยเจ็ดเนี่ยจ้าอย่างมารู้สวยเจ็ดเนี่ยเด้ไอ้นี่เหรอเตฏฐิเนี่ยบ้าจ้องเดฐิอยู่อยู่บาเลยสรุปเดฐิผิดชิ้นอาจารย์ยังรู้ตุชาเลยจ้าล่ะถ้าจ้องเดฐิผิดชิ้นอาจารย์ยังรู้จ้องนําไปพี่ขอเลยจ้าล่ะ เดฐิผิดชิ้นอาจารย์ยังรู้จ้องนําไปพี่ขอเลยจ้าล่ะถ้าจ้องเดฐิผิดชิ้นอาจารย์ยังรู้จ้องนําไปพี่ขอเลยจ้าล่ะเส้นเดฐิรู้เด้อเส้นเดฐิรู้ติดีแก่ตุเดฐิอยู่อยู่ล่ะฮะเด้กูกูกูณะลงด้วยมาเอาอยู่เย็นแล้วผิดอ่ะเนาะกูกูกูณะลงด้วยมาเย็นแล้วเดฐิผิดไหนตะเด้เนาะยกนี้เด้เดฐิผิดอะไรล่ะณะลงด้วยมาว่าสิเด้มาให้บ่ผิดไม่รู้ มาถ้ายี้จี้รู้เปล่านี่เด้อ้าเวดาพี่เห็นตะเช็ดปี้ตัวนี่เช็ดซวยเจ็ดติ๋นจ้ะเตียนามาเห็นแลเดฐิผิดตะเร่อยู่หละเตียนามาเห็นแลเดฐิผิดครับกูกูก็ณะลงด้วยมาเห็นแลเดฐิผิดครับเตียนามาเห็นแลเดฐิผิดครับเดฐิผิดจริงอย่างนี้ชาเลยตัวบ่ได้มีด้วยเต็นนามาก็บ่ได้ เน้นนะบ่ก็อ่าโยคีกูกูณะลงด้วยมาหมู่อี้ห่าอมตะจี้บ่าล่ะเนาะณะลงด้วยมาบ่ผิดมาหรอณะลงด้วยมาหมายถึงเดฐิผิดมั้ยเดฐิผิดอเปยตั้วมาบ่เนาะกั่นนี่ล่ะอี้จี้เด้เนี่ยเพิ่นอ่ะป้อบ่ตันน่ะเตียะนี่หมั่นมานี่ยกนี่เด้จ้ะล่ะเตียะน่ะมาตั้วเองแหละเออเตียะน่ะมามาหมู่เนี่ยอี้จี้ล่ะแล้วตรีไปเปล่าอย่าบ่เนาะ กูกูกูณะลงด้วยมาหมู่อี้มิล่ะณะลงด้วยมามาเดฐิกว่ามั้ยเดฐิเปียวมานี่มายะมาบ่เนาะณะลงด้วยมาတော့เดฐิผิดแต่เดฐิผิดတော့นิพพานตั้วละอเปยยောက်ติอเปยยောက်ติอะหลูยောက်ติล่ะเดฐิจ่องยောက်ถ่าล่ะเดฐิกาละตุนอาจารย์ผิดแต่โกโก้ได้ณะลงด้วยมาล่ะมาถ้าบากะกากูอเปียงหาเปียวแต่หม่ำมีอองหลูเปียวนี่เลยเนาะ ถ้าเป็นโกโกโกณะลงด้วยมาได้เฉยเนี่ยณะลงด้วยมาได้เฉยเบยเฉยมีอะไรสุดอธิบุไม่รู้ล่ะโยคีกูเตียถ่ายนี่ล่ะตะมูดิเนเปมาတော့ယောက်จ้าไม่มายะตังหาพ่อเปียฮล่ะปรมัตถะเทศน์เนเปมาอศีกูอศีเนี่ยไก่อ๋อเปียยะเยยောက်จ้าไม่มายะตังหาละกันนังาบ่ล่ะถ้าเป็นเนี่ยก็นี่เปียวล่ะ ခင်ဗျားတို့အခုတရားထုတ်တာနိဗ္ဗာန်လိုခြင်းလို့နော်နိဗ္ဗာန်လိုခြင်းတော့ပရမတ္ထသစ္စာနေပင်မှာအရှိကိုအသိနဲ့ကိုင်းမှာနိဗ္ဗာန်ရမှာကြားလားဘယ်နေကအသိနဲ့သိရမှာလို့
သမုဒိနေကတိတာမူသားလို့ယုံလေးဖြစ်တယ်ငရေမကြီးယုံလေးလုံးမနေနဲ့ကြားလားနိဗ္ဗာန်ရောက်တဲ့ဒီမှန်မို့မလို့လားမှန်ပါဘူးအဲ့ဒါကြောင့်ယောဂီတွေပြပြသားသားပြောနေတယ်ရှင်းရှင်းလေးပဲနော်ကိုကိုဘာမှန်မို့လို့လို့အဲခန္ဓာဘယ်နှပါးရှိရှိတယ်ရေတွေ့လိုက်ဆမ်းပါ ဟုတ်လေတော့ဘာလဲခန္ဓာဒီခန္ဓာ၅ပါးတခြားမလားစားတယ်မလားတရားထိုင်နာနေတာလားတရားထိုင်နာနေတာဘယ်သူတွေလဲအာဟာရခန္ဓာ၅ပါးတွေသင်္ဆာရှိသောကြောင့်တက်ကာရကြားလားတရားထိုင်နာနေသောခန္ဓာ၅ပါးတွေသင်္ဆာရှိသောကြောင့်ဘာကာရဟောခန္ဓာ၅ပါးပဲတက်ကာရဒီပဲလို့အမှန်တည်းတော့တမာဒိဋ္ဌိနော် အမှန်တည်းတော့ခန္ဓာ၅ပါးပဲသိတဲ့အသေးစိတ်အမှန်တည်းလားအမှန်တည်းလားအမှန်မြင်လားအမှန်မြင်လားသမာဓိဋ္ဌိတာမိစ္ဆာဒိဋ္ဌိလားအမှန်တည်းပါဘုရားအဲဒီလိုတရားဟောတာကြာကြာနာနာကလေးသူငယ်မဲ့လူဘိဒိနာပေါအောင်ပြောနေကြလားအော်အပြောတော့ပြောပါသဘောနဲ့မပြောနဲ့ကြလားအပြောကတော့ယောက်ျားမိန်းမသဘောကတော့ဘာလို့ခန္ဓာ၅ပါးအဲ့ဒါပရမတ်ထတရားခေါ်တယ်ကြလား ပရမတ်ထတရားခန္ဓာ၅ပါးနော်အဲ့ဒီပုံမှာနှလုံးသားမမှားဖို့လို့လို့ရနော်ပရမတ်ထတရားခန္ဓာ၅ပါးနော်ပရမတ်ဥဒ္ဓမအာဥပ္ပရိတ္တအထောပရမတ်ထောဆိုတဲ့အတိုင်းဒါတွေစာရိသိလုံနေလို့မရဘူးတဲ့ခန္ဓာ၅ပါးဒီပရမတ်တရားပဲနော်ထေရှားကမရှိလားရှိလားဘုရားကြမိမကထေရှားရှိသလားခန္ဓာ၅ပါးထေရှားရှိသလားအဲအခုတရားနာနေတော့မှခင်ဗျားတို့လေးလေးတိုက်တော့မအေးဘူးလား เอรางาละยောက်จาละไม้มาละยုတ်ละตะมะแลงาป้ายละงาเอ้ยเดะบ่เปียวอูละเอรางาละยုတ်ละอีตายုတ်ชิ้นมะละตะคะตะกะเตียนาณีเยมาพี่นาจินะไก่ตะไก่ตะบ้อดิบ่ล่ะเอรางาละวินาละเอรางาละนูต้วยมาละงานาไล่ทาละบ่เปียวอูละเอ้นาเรทุกข์เวทนากะเตกายะ งานนาเรื่องงานซวยละก็อำมาซวยอำมาเหมือนตัวเจ้าเมษาฤทธิ์จ้ะล่ะเทฎีปุตตระกะนี่ล่ะเตียรอพี่ขวัญไทยนี่แหละไทยนี่ยังงานนี่ไปแล้วฤทธิ์กะนี่น่ะไม่ติดหลุเปล่านี่ล่ะล่ะชิงก็ชิงก็ล่ะเจ้าคัดแต่ตัวเปล่ายังเค้าเจ้านาเรมาแจ้สิทธิ์ตัวนี้ตัวมาล่ะล่ะตะบอดจังล่ะเอ้ห่มนี่มณีเนี่ยไงมณีเนี่ยไงมณีเนี่ยตุ้ยมณีเนี่ยซวยมณีเนี่ยเนาะเอ้เค้าเจ้าดิบี้อ่ะล่ะเดี๋ยวไม่รู้สิได้เปล่าอ
ကျွန်တော်တို့ရှင်အကမှာပါဠိတော်မဟုတ်ဆရာတော်ဘုရားကြီးကပြောတယ်ငါကွာမင်းတို့တရားမဟုတ်ချင်မင်းတို့တရားဟောတာဝန်လေးတဲ့ငါစာအိတ်ပိုးရှင်တယ်ဟုတ်လားဘာပိုးရှင်ပိုးရှင်ဟိုမြေကနာသုံးမဟုတ်ရထားတွေကချတဲ့စာအိတ်ဒီပိုးတော်ပြဟိုရောက်တဲ့နေရာချပြီးတော့ဒါလည်းစာကြီးထောင်းပြီးတော့ချွေးတဲ့တန်နဲ့သုံးပြီးတော့စာအိတ်မိထိုင်အိတ်သွားတယ်တော့ခင်ဗျားတို့ကလည်းချထားလို့ရတယ်တန်လာရီလုံးလုံ
ြစ်မလားကဲဒီလိုဆိုတော့တက်ကလေးတွေဖြစ်ပုံကိုသဘောကျပါလားအဲအဲ့ဒါနှလုံးသွင်းမှန်တာလားမှားတာလားသဘောကျတယ်ဟောအဲဘူးတော့ငါဘူးတဲ့အေးတော့ငါအေးတယ်ကောင်းတော့ငါကောင်းတယ်ညောင်းတော့ငါညောင်းတယ်အဲဒီလိုဒုက္ခဒုက္ခတွေမှာဝေဒနာတွေမှာငါဆွဲတော့အဲ့ဒါအမှားမြင်အမှားဆွဲနေတာမိစ္ဆာတိတွေဖြစ်နေတယ်လေတဏှလုံးသွင်းမှန်သေးလားမှားလွားတယ်မှားတော့ဒိဋ္ဌိကဝင်လာတယ်ဗျာနော်ဒီလုံးသွင်းမှန်ဆိုတော့ဩဒါပူရာယုတ်အေးရာယုတ်နာရာဟုဒုက္ခဝေဒနာခြံတရာဒုက္ခဝေဒနာအဲ့တော့မှတ်တာအတင်ညာဒီလိုဆိုလို့ရှိရင်တော့အတည့်သားပေါ့နော်တဲ့တာလည်းမတဲ့တာပဲဟာများကျုပ်ပါလေအပေသွားတာပဲကောင်းပါဟုတ်လားဟုတ်ဘူးလားဒါကြောင့်လူတစ်သိန်းတည်းလို့လူတစ်ယောက်မဖြစ်ဘူးလို့ဘုရားပြောတာဟာအပြောကြီးလားအမှန်ပဲလားအကုန်လုံးကအချိန်ပြည့်မိစ္ဆာတိတိဖြစ်နေတာဟုတ်ဗျာတရားနာနေရင်တော့ထိုင်နေရင်တော့မှဝင်ဝင်လာသေးတယ်အရှူရှူနဲ့ကြားလားမိစ္ဆာတိတိကခေါင်းမချုပ်ဝင်မလာဘူးလားဒီကနေ့ခါတဲ့မနေ့လည်းပြောညာနေလည်းပြောပြောပါရတဲ့ဈာတွေကနေပြီးတော့မိစ္ဆာတိတိကခေါင်းမချုပ်ဝင်လာတယ်ဗျာငန်းနာတယ်ကွာငါဘူးလေငါမရနိုင်ဘူးငါလက်မဲ့တဏှာလဲပေါ်ပါသေးဟုတ်တယ်မလားကဲလှဲ့လဲပါဖြစ်တယ်ဘယ်သူကြောက်မှလဲမာနာလေးကတော့ပါသေးနော်အမလေးယောဂီတရားထိုင်တာတဏှာမာနာဒိဋ္ဌိအပြည့်ပါလားနော်ဒါပေမဲ့နိဗ္ဗာန်တော့နီးပြီလို့ထင်တယ်နော်နီးသေးဘူးလားနိဗ္ဗာန်ကနီးသလားတေဦးနဲ့နီးသွားလား
อ่านี่องค์นี้น่ะไม่ใช่หรอกรู้อยู่อย่างเอาล่ะรู้บาเรตัวนี้นี่มันนี้นี่บ่เนาะแท้โอ้รู้ไปแล้วแท้โอ้คงเนี่ยเตียฮ้อเลยเอาล่ะเชื่อมั้ยล่ะเอ้ยนิ้วเส้นมาเองกุกุนิ้วเส้นมาเองเนี่ยอ๋อกุกุก็ก้มเนี่ยลงเนี่ยกูจิไล่จิไล่แต่อ๋องาหัวงาเป้ตาอีพี่งานี้ก้องนี่ล่ะเป้ไม่รู้ล่ะอมรเลยยกดีจิไปแล้วยกกูงาซวยเนาะ อะไรงานนี้ลูกเห็นเราก้องเลยสุดาทุกขเวทนางาไม่ซวยหูล่ะเอ้อล่ะขะเนาะดิชาเปลี่ยนจีไม่สาธิติผิดนี่ดาตบอบ่ตะลงเต็มมาล่ะมาดิอมรีดายกจีเวถ้าเวทนาเวหลุตีดางาหลุตีดิดาล่ะงาอยู่งาตางาเยงากองซาเลยเฮาเด้อมะล่ะถ้าดิยายกดิเวทนาดิบ่งาตั้วซวยนี่ดาตบอบ่จักล่ะเอ้อล่ะลงเต็มมาล่ะมาล่ะ ไอ้ขมาลุชินดาบ่กูกูเปลี่ยนจี้นี่ในลงทุ่มมาได้เชิงก็เหมียเลยเนาะโกยมามันนี่สิတော့มังลิสิก็ถองไล่เค้าเหมียတော့ลงทุ่มมาบ่จุบเปียวมั้ยเนาะมังลิสิก็ถองถ้าปวยลาตะเบนโนเบโนอนุเมงลาโนตั้วโนมั้ยสิတော့ดีไดไม่ต้องเอาไปกูเปียเอาล่ะเมนนาเลยเปียงเตยพี่တော့ตะเบจันตุ๊ตะเบอนุเนตุ๊ถ้าถ้าตุ๊ตุ๊พี่တော့ไอ้สิตั้วพี่တော့ถ่ายไล่แค่นั้นเองงาเมนนาเลยเบซูเลยล่ะเปรมล่ะมันแน่มางาปาฮะ มันแน่มาปอลากะเมญนาอยิกลีบ่เนาะอยิกลีโกงาตั้วถิ่นเนี่ยอ้องถิ่นนี่ล่ะนี่เนาะงาเมญนานี่เบซูแล้วสรอกายไล่ๆจันไล่บาลีอ่ะเออตลอดหละล่ะเลยสรอไอ้งาเมญนาสรดิฐิดาวนตลอดหละเลยสรนิดๆตลอดตนาลีมะล่ะอูล่ะเฮ้หุบพี่มันจีนี่ล่ะตนามานะดิฐิผิดนี่ล่ะจุบเปียวมั้ยเออล่ะงาเมญนาสรเอดิอยิกยกกูงาถิ่นดาดิฐิเนาะเออล่ะ ခေလင်ပြုတ်ပြီးတော့မုံမှန်ချက်လဲတော့တော်တော်လေးလှမလာဘူးလားမလှပါဘူးဘယ်လိုလုပ်တာလဲအဲဟုတ်ဘူးဒါလေးကခဏအိတ်ထောင်နေမှာအကုန်မရဘူးဖြာရှိပါပေါ့နော်ပါဘူးလားအဲဖုန်းကြီးတပိတဲ့လက်ကြီးတော့ဓာတ်တို့အဲ့မှာတင်းလုံးလားတို့နေကတာအကုန်တွေ့မှာပေါ့နော်ဆရာတို့အိတ်ထဲကြီးလိုက်ရင်တော့သုံးပါပဲလေအဲ့ဒါလေးနဲ့မုံမှန်ချက်လဲဆိုတော့အဲတော်တော်လှတော့ကိုကိုမြတ်နှစ်သက်ဘူးတလား အမလီကိုမြင်လာလေကိုကြီးလှပြုံးလို့ပေါ့ဗျာအယူပြုံးပေါ့နော်ဘာပြုံးလို့အဲတဏ္ဍာကပြုံးခိုင်းတာတဏ္ဍာဆိုတော့အကောင်းလားအယူလားမှန်ပါတယ်ကြည့်ပြီးတော့အကောင်းနေတာအယူထားတယ်ဘယ်သူတွေတော့အာဟုတ်ပြီဟုတ်ပြီတခိုင်းတွေမပါဘူးတော့တမိုင်းတွေယူထားတယ်နော်ထားဘူးသလားထားဘူးသလားဒိဋ္ဌိဖြစ်နေတာလားဖြစ်နေပါဘူးတဏ္ဍာဟောပါသေး อ่าตลอดเจ้าเสียก้องมาล่ะหมั่นจีอเปยตั้วไม่รู้เปล่าล่ะเอ๊ะเดี๋ยวเราสวยซูว่าโอ้ดีโอกลิ้งเนี่ยกုံลงบ่หมั่นจีเนี่ยชื่อจีนอกจะเบจีเบจีแม่จีซ้องจีเนี่ยโหชุบแจกก็ต้อเนี่ยไม่ถั่วไหนบ่เนาะอ่าไอ้มาแล้วหมั่นนี่ก็ตะคาได้เจ้าอนันต์เตชะหมั่นจีนี่ก็แลชูพี่รอถองโจดิบาดิเด็ดบ่เลยตะกုံลงว่าล่ะไอ้นี่ชื่อมาตาชื่อจีเนี่ยนอกจีเนี่ยต่อๆแล้วก็ไม่ต้องให้กูขึ้นนี่ล่ะเอ้อ
看你老在忙着拉骂你是吧？俺老拉骂那句骂你了，哎妈骂谁的啦？把老婆他了，那老多妈妈老家了，那边在下边去，老多妈白做媒的，好了没啦？哥哥是老多妈也来，谁的皮带子了？谁家不啦？结果没上班，在哪来把的呢？妈那个家我们啦，在那妈那弟弟皮带子了，谁家不啦？谁我谁也啦？哎，那老多妈那拉妈你的啦，把鸡妈你的喽。阿弥乌布玛的格拉米阿嘎乌布玛比亚的耶亚现在的狗嘛拿来点看见都是嘛把他都打在马鸡鸡宝边喏哎你妈是要到现在都一鸡不添啦现在是要给大家说现在没有阿们那马那鸡的喏马那鸡多大鸡的哎你妈那嘛都一天来看见活了现在的狗嘛天为了多大皮的喏哎多大皮的都要被他妈那个死完了妈那个别无了啊都一个刚才没有好茶好茶好茶因为那叫自由呢好吧没有哎呀一个刚才呢因为那叫千里一把是多少他们都在马戏台那里马那么不拉拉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 拉
ခန္ဓာကမြောက်လို့မှန်ကြည့်တာဟာလူကြီးကြည့်တာရှင်သေးကြည့်တာရှင်သေးဆိုတာလူလားဒိဋ္ဌိဆံလားအမှန်ကြည့်တာတွေဘာကြည့်ကြည့်ကြတော့နာသွားသလားနာနဲ့ဒိဋ္ဌိရှင်သေးဖြစ်မှာဆိုလို့ပြောရတယ်ကြားလားအဲ့တော့ခမ ्या တို့ကဒိဋ္ဌိဒိဋ္ဌိကိုညာတပညာအတိနဲ့ခွာပြီးမယ်နော်မှန်နဲ့လူနဲ့တဲမှန်နဲ့မှာပါပေါ်တယ်မှန်ကြီးကကြောင်ကြားပြီးတော့ဗရားကြီးပွားနေမယ်ဆိုမှမကြည့်လင်လို့ရှိရင်ဖြစ်အရေးပေါ်ပါမှာဟုတ်ပါဘူးအဲမပေါ်ဘူးယုတ်ကြီးမှန်ကြီးတော့အရေးပေါ်တယ်မှန်တဲ့ဟာငါလားအရေးလားအရေးပါဘူးအရေးပဲမှန်တဲ့ကငါဆိုရင်ခိုင်နေတာသူတို့ဘာဖြစ်မှာပေါ့ကြားလားနှစ်ခုသူတို့ငါဖြစ်နိုင်ပါမလားမှန်တဲ့ကအရေးလေးကငါဆိုရင်ထိုင်နေတာဘာဖြစ်သွားလဲသူတို့ဘာလားမိမိကိုယ်တိုင်ထိုင်နေတာလားအဲမိမိကိုယ်ထိုင်နေတော့မှန်တယ်ကမိမိဆိုရင်ပဲထိုင်နေတာသူတို့ပါအဲဒါဖြင့်မှန်တယ်ကသူတို့ပါဖြစ်တယ်ဆိုရင်လည်းကိုယ့်ရဲ့နာနဲ့မတူဘူးလားမှန်ပါပါသူတို့ပါကဟုတ်သလားမှန်ပါပါယောဂီဒီတရားဟောရတာမလွယ်ဘူးနော်မှန်တော့ကြည့်ကြတာပဲမှန်တယ်မှာဒိဋ္ဌိဖြစ်နေတာကိုပြောနေတာကြားလားအဲမျက်နှာတဲ့တော့ဩမှန်ကကြည့်ရဲ့မှန်ကြည့်တဲ့အတွက်မှန်တယ်မှာအရေးကလေးပေါ်လာပါလားလို့သိရမှာပေါ့နော်မနေ့မှငါပေါ်သလားအရေးပေါ်သလားအရေးဆိုတာရုပ်တရားပဲတော့အရေးဆိုတာအလိုလိုပေါ်သလားမှန်နဲ့မျက်နှာနဲ့တည့်လို့လားမှန်ကမဟုတ်တာလေမျက်နှာကရှိတယ်မှန်နဲ့အရေးပေါ်ပါမလားအဲဟုတ်ပြီမှန်ကထောင်တယ်ကိုကမကြည့်ဘူးသင်မှန်နဲ့မှအရေးပေါ်မလားအကြောင်းတစ်ခုတိုက်ဆိုင်မှပေါ်တဲ့အရေးကလေးပဲတော့အဲ့ဒီအရေးကလေးကမကြည့်တဲ့ခါကျအရေးကလေးရှိသေးလားရှိပြီးတော့ဘာဖြစ်သွားလဲမြဲသလားဗျာမြဲပါဘူးအမလေးအရေးထင်တော့ကခင်ဗျားတို့ဒီအလုံးသွင်းမှာဆိုရင်အဲ့ဒီအပြည့်မြင်တဲ့ခါကျတော့တီးချာချာခင်ဗျားတို့ကလုံးသွင်းမှပြီးတော့ဖြစ်ပြည့်မြင်တော့နိဗ္ဗာန်ရတော့မှာပေါ့နော်မှန်ကြည့်ရင်နိဗ္ဗာန်ရောက်ဖို့မှန်ကြည့်ရင်အပေသွားပုံပြောတာသဘောပေါက်လားဒီလိုလဲတီးချာဟောတဲ့နေရာမနာဘူးနဲ့ဒီအသေးမျိုးသိပါမလားအဲခင်ဗျားတို့ပြင်တာဗောပြင်တော့ဩမှန်တယ်တော့အရေးကလေးပေါ်ပြီအရေးကလေးကိုလိမ့်လိုက်ကြံလိုက်တော့ဩအရေးကလေးကကြီးကောင်းတာပဲဟုတ်လားငါလားဒုက္ခဝေဒနာပေါ်တာလားအဲအဲ့ဒါလေးကသဘောမကျတော့ဖြစ်တယ်ပြန်ဩပြည့်သွားပြန်ပြီမြင်သလားမြင်ပါဘူးလိမ့်စားလားလိမ့်စားလားမှန်တယ်ကြည့်ပြီအရေးအလေးစားဖြစ်ပြည့်ရှိရင်ခင်ဗျားတို့နိဗ္ဗာန်ရောက်ပုံမှာပေါ့နော်ဟုတ်လားနိဗ္ဗာန်ရောက်မှာလားအရေးအကောင်ထင်တာလားဘာကြီးကြည့်တာလို့ရှင်သေးကြီးကြည့်တာရှင်းမလားအဲ့ဒါတချို့အမေမိဘများကပြောတယ်ကိုယ်ကလေးတွေကပြတ်တက်ပြင်းပြဲသွက်သွက်လက်လက်မရှိတဲ့ခါတော်တော်အားတယ်တော်တော်နှုံတယ်နေလူထဲမှာလူလုံးစားမလွယ်ဘူးဟုတ်တယ်မလားလူတလုံးသူလုံးဖြစ်ပုံမလွယ်ဘူးအရေးပြတော့နေအကောင်မထင်ဘူးတော့ဟုတ်လားမေမိဘဘယ်လိုပြောသူတို့ကတော့အကောင်ထင်တော့ဘယ်တော်မလို့ဟာသူသားသမီးကဆွဲခွန်ရှာတယ်မိဒီကအရေးပြတော့ကောင်းထင်တော့ဒိဋ္ဌိဖြစ်ဒိဋ္ဌိဖြစ်တော့ဒိဋ္ဌိဥပါဒါကံရောက်တာပေါ့နော်ကမ္မဘောပြေစာဆိုတော့ဒေဥစာဒီပေါ့နော်အဲ့တော့အရေးကိုအကောင်းမထင်ဘူးနေလို့အရေးပြတော့ကောင်းမလို့တော်တော်ထူတယ်အားတယ်တော့မပြောဘူးလားအကောင်းထင်သွားတော့ရှင်သူကြီးရှင်ခွင်းလာကြသေးတယ်လို့ခင်ဗျားတို့ကပဲရောက်မှာပဲကြားလားသဘောပါရဲ့လားအမလေးအမျိုးမျိုးဖို့ဖို့ဥပမာဥပမာရနေပြောနေတာကိုရှင်းမလားအဲကိုကိုကိုနှလုံးသွင်းမှားရင်ဘာဖြစ်တော့ဘာဖြစ်တော်ပြီအချိန်ကလည်းမရဘူးတဲ့ခိုင်ရှင်းသွားကြလို့နော်တရားနာမှရင်လေမလေးတရားတွေတရားတွေမမှန်ဘူးဗျအမှားတရားတွေရှိတယ်ကြားလားဟိုဣဒ္ဓရနေမာနပြန်ကြည့်မယ်ဆိုရင်တကုရှင်အာနာရှင်တွေရှိတယ်နော်တချို့သောဘာသာတွေမှာဣဒ္ဓရနေမာနဝါရအယူရှိတဲ့ပုဂ္ဂိုလ်တွေကြားတော့တကုရှင်အာနာရှင်တွေကဖန်ဆင်းတယ်လို့မပြောဘူးလားလူရဏတွေပြန်ပါလေဘုသူကဖန်ဆင်းတယ်ဒါပြင်အကြောင်းကျလွတ်နေတာပေါ့နော်အဲ့ဒီတရားမှန်ပါမလားအဲ့ဒီတရားနာလို့ရှိရင်နှလုံးသွင်းမှန်ပါမလားမှန်ပါဘူးမှန်တော့ဘူးဗျာဒါတရားနာမှန်သလားမှားသွားလားမှန်ပါဘူးယောဂီတွေဒါတွေကမရှိဘူးလားမရှိပါဘူးဗျာဗုဒ္ဓဘာသာမှာပြန်ကြည့်တော့ကမ္မတက္ကတညာလောင်းနဲ့တင်းနေနေဒိဋ္ဌိမပြုတ်သေးဘူးတဲ့ကြားလားမှန်ပါဘူးငါကောင်းတာလို့ရင်ငါကောင်းอยู่ပါလို့ကောင်းတာလို့တော့လည်းငါပဲဟုတ်လားကောင်းတာလို့တော့ကုသိုလ်မဟုတ်ဘူးလားကုသိုလ်လုပ်တာကောင်းတာလုပ်တာနော်အဲလှူတယ်ဆိုတာစေရနာသင်္ခါရခန္ဓာငါသွားဆိုရယ်နော်ဒိဋ္ဌိပြုတ်သလားပြုတ်ပါဘူးအဲ့ဒါတွေအကျယ်ကြီး၆ဟောနေတရားဆုံးမှာမဟုတ်ဘူးကြားလား
Ala Buddha bahasa niada umma, tami niya nane nalu, tami niya dia lo polu, ti thara umma le, di macam ribu ya, ala. Ngakau nalu yang ngakau ni kan saya me, saya kau mahula, saya temari kau mahula. Tapi di bawah ngakau nalu je, kudu thale ngabe, kubu atau abis kan saya ngabe sulo, ngaji saya mani ula. Di bawah kudu thale ngabe, kubu atau kan saya le. Era tadra di di piutala. Kudu lauda sirena tekhare khana tekaya ngasero teka di di koma pila. Era mabiyo huubya diya hobu malwe ujjala. Toto apeliva jamane saye dana lo tukuri ro piyaka temvira be no. Era tukita teya yao ma. Idika tukta dhidnara nata tiki tumata piya bidama dhidnara otika. Kudra rama akudra rama ne. Abidama tata jahuda. Eh, ngah hoga lah, tuan dia kuat. Tuan dia ada diri macam buka. Eh, ada kudra lema, agudra lema. Eh, di mana? Duga desa, buaya desa, niru desa, malah hula. Desa saya hoga, semua orang macam cai bu. Belum pergi tu, eh, agu mah biru mata deh tu lor. Tidak lupa leh, mana abang? Semua orang cakap yang luar agu, hula. Eh, di zaman diri belum cakap ya, hula. Eh, siapa mana diri belum hula. Eh, abis ni mah dia nak ramai, abis ni mah dah dah, dia dia buat tu je dah dia hora, no. Kuna kah hora, lu ini dia mari sura, duga dia sari bahagia. Aiy, duga dia dah cuci yudin, ane ibah bahagia, lu tu je dah dia hora, abis ni mah dah dah, no. Aiy, jadi kami ada dia dah ini lu jilo, teh dia lah. Teh lah, buku juga, hari mana? Tu je dah dia ni dia lah. Eh, lah dia nak kami ada dua mani, hala. Bawa bawa lah. Dia dia buat dia lah. Era jauh, abis mata dia di tempat tulisan nama si jenis ni, naja mata jauh sama. No, pesen lagi. Dia nama ni le? Era aku hosat orang cerita naya dasar sudah sih depan. No, naya dasar ni nenek beliau biasa, esen sih lo. Ngam ni pesen ngaji masih lo. No, naya dasar mana? Eri mah, wira hari time mesti lapir mah, ingat dia mesti sudah sih. No. Aye, wira hari itu, mesti lah biri. Si tiri ni kalau usuh pun nak suruh ada ingi di mana, uru wira kata faham mah, gaya dari dah saja. Eri ingi di mana ni kah? Kuna kata faham, aku muda di di jitu ambil di jala. Kata faham anu ya, kuna mesti deh, di di jitu aku muda pun di jala. Atu ambil deh, kudo ya aw, belu dia mian, lu ya faham lelu. Kata faham anu ya, kuna suruh di di jitu ambil obi, hala. Swami itu, eh, di dia bahagia betul, tu lah dia nama orang dia orang, no. Dah kalau mengini, eh, itu dahana sudah le lagawe, belum le sila, sah sila le lagawe. Tadi uji ni, kami faham, tadi uji, tadi uji uji ni, uji apa uji, lupa uji uji ni, belum ni dah lagawe, ala. Dahana tu dah, pihaya si yang sahne, lumai dia, lula ni, jala. Dahana tu dah mana tu? Lumai dia, lula, luli balik, lupa sahri dah dekayu, so ye dekayu dah, hala. Dah jauh, dahana bule laga, eh, dahana le lusi aku lu bule, no. Kudu aku tu sura jom si bau dah kaji, aku lu balik. Mui balik si almarin, lai biu ya wisa, wuji bunga di lumi la buwe, no. Eri lo, dahana bule, lumai dia, luli balik, lupa sahri dah, sura toro pintan dia, no. Kita ni ni le sama. Kawan ini setan lede pilih dia jalur yang tak dewa dia. Sehingga tu ni ko agung yang mana? No, amali kawan ini apa lau? Setan lede pilih ni mana? Tak dewa dia. Sehingga tu ni ko agung yang mana? Paman lu siapa lu musuh? Air dia tu wajah dewa dia. No, abe kudu le belum dah hubur. No, aku tu dia tu lu siapa lu faham? No, air aja, air ingat dia mengi siapa mana tu dia kajar dia nama dewa. No. Udur le kau jom si, aku udur le apa jom si, boleh mana? Eh, tadi macam ni balik lulu ni lah abu we, lumai di kalau lulu ni mari kalau kan sahre, lulu ni lah, no. Di dalam ni no apa itu mahu hula, atau ini atau ini nama mahu, no. Atau ini nama apa itu hula? Eh, dia nama lah biola kesian ni bising ni jani, luke dah ni, dah ke bahasa lah biol, dia nama. Eh, hobi ni, sendiri tu, eri tu, ada. Kau kau ni lalu tu malu diri pun tidak ada. Tunggu sendiri ada si almari korang dia malu nama itu. Sendiri tu, diri pun tidak ada. No, eh, hari kali kami ada orang, dia dia mian.
看人家有标牌，好了，不都有标牌？俺那边谁有标牌？说标牌没，领导有安慰你吧。有的有不认识的不管的，别人都是那他新疆人家问他有几多的，喏，哎，阿里头，我看你咋看他们那嘛嘞？俺那都包了啦啦，右边都包了啦。啊，不认识的不管你呢，好了，这个为啥得看了？老了，那个看了俺妈家了，咋话外面喏？哎，那叫啊，江路路的就没有。哎，右边都包了的这下呗喏。不认识什么吧？啊，江路路不认识什么吧？那路过的就这样的，去哪了？好了。不认识什么吧？啊，江嘛，再啥或者都这样的喏。还就得看那个吧，怕得啥喽？哎，不认识什么吧？路路不认识什么吧？那里去哪了？什么的呀？得啥的路？怕得啥呀？哎，看那个吧，得听个大的呀的喏。看那个吧，怕的呀的。听个大的呀，说右边路过来的的呀呗喏。啊，路路没过家了，米的个出来了，右边路过来了。哎，为啥等下来刚才我都喊了？为啥等下来那五百那我阿弥阿弥吧呗，不变了，咋了？看那阿爸不变了，叫你们修了。哎，不变都破了，都想看那阿爸第八的呀了。这个大的呀，偏那啥的呀呗，咋？这个大的呀，破的的呀，还灭了没灭乌了？这个大的那啥嘛，狼送了，破不了？这个大的呀，被嘛狼送了？谢了。哎，这个大的呀嘞。天卡拉的呀，好了，天个大的呀，天卡拉的呀，都里边喏，八度了。哎，对象嘛，他我们不要的话，哪几路家把妈妈的布放下买过给你，咋了？俺那八度了喽。哦，天卡拉的呀，这没有了，天个大的呀，这没有了，老不你嘞，都里边，好了，这边都包了的地呀哈，你啥了？你啥了？宝贝，别变了。别不了强大的啦，生意的啦。哎，那种看到我的这个大的啊，丽莎的啊，丽莎的都快骗到位喏。哎，的丽莎都快骗的，这下的不麻的。先不要说对了，又来了骗。一旦妈妈一到还没对，一到没，俺等俺公俺五嫂的没对了，我回家了。俺公俺五嫂的娃娃的，把俺爸鼓动。这个大的呀，是了，皮皮别的内啥么好了？皮别的都看我没有了，皮别的还当面的那大个没有了。哎，大家看那个我这个大的呀，内啥都看那大的呀，皮皮别的呀，好了，哎，对了，又开心了。哎，大家对着这个，对着也有个，你看那个我这个大的呀，不嘛？内啥都看那大的，皮皮的对，我讲啊，我有啥都没说不皮啊。但那么那这里那么说也不有的呀了那边的这些有地不啦看那个爸爸妈妈妈说了啊但那边的这里修的阿里马片但那有妈那有公修多的对不用啥东西都有别的对那边没有了还有妈说了这家不啦哎谁没有咱那这里的那种的哎呀呀这就是我表达他都可能有些人都要表达表达表达就是说天天看到阿爸这个大地下过你啥都看到大地下的过天天阿爸阿公阿爸阿爸所有的表达看到阿爸你啥都看到大地所有的大宝贝表达啊先不要留表达了阿爸啥是皮皮表达所有的阿爸西部表达了头发是皮皮表达所有的阿爸西地了阿爸是皮皮表达表达表达阿爸西地了爸妈们现在我说的是对的啦他想听说的开应该没说的开应该好了先不要说开应该说的开应该说的现在到底下了啦现在呢现在讲的都压出去好了哎就比如说弟弟的爸妈表妈就说他了给他不要叫我要有呢叫我要的现在能讲过呢他那不要陪他了陪他你的没这个对比他吧陪他呢啊，弟弟讲的今天我奶奶说的多的，都弄的这个表的，把的表给伢嘞，这味道表给闹松了，现弟弟都有啊。看那阿爸婆妈，真他妈那弟弟所有你的以为，陪伢弟弟有个看那阿爸婆妈，这个那底下皮带拽，啊，那啥底下皮带拽，不是啥子木板那底下皮带拽，六个底下底下皮多脚，阿哥阿哈阿五啥么说，真他妈那弟弟那么说的，有路这味道表给的，好了。
အဲ့လိုပြောတော့ဘုရားကသာဓုပါသာဓုသာဓုဝင်းတို့လိုတရားနားတဲ့တရားတွေထဲမှာဒီကဲတော့နာဝင်တရေကြီးလို့သူတို့ဘာအယူမှားတာပြင်ပေးတယ်ဥစ္စာပြင်ပေးတယ်နေကွာလေဟာတဘောပါလေသူတို့ကယူတာမယူတာတော့အပါအပါထားလိုက်တာပေါ့အပေကြမှုတော့နေတဲ့ကတက်တာကွာနော်အပေကြမှုမတက်တာဘူးလားအဲသူတို့ယူခြင်းယူခြင်းနေတယ်မှားတာတော့ပြင်ပေးတဲ့နေနော် အဲ့လိုပြလိုက်တော့နာဝင်တရီသဘောကျပြန်သွားဒါနဲ့များစွာဘုရားရဟန္တာငါးတွေစုဝေးပြီးတော့ခြေသားရဟန်းတို့တဲ့အနာတပ္ပတရီကတဲတော်တယ်ကွာတဲ့တိတိတွေကိုသူသွားပြီးတော့အယူပြင်ပေးတယ်ကွာတဲ့အရှင်ဘုရားတို့ကတဏ္ဍာမနာဒိဋ္ဌိနဲ့ဆွဲတဲ့အယူဒိဋ္ဌိတို့ကတဏ္ဍာမနာဒိဋ္ဌိနဲ့ခန္ဓာပုံမှာမဆွဲတဲ့အယူကိုပြောခဲ့တယ်ကွာသူပြောတာမှန်လဲမှန်ပါတယ်သူတို့ယူပြင်ပေးလိုက်တယ်ဒါ
တယ်နော်အခုဘာလုပ်နေတာတော့ခန္ဓာဘာသာရှိတော့ရောပေါင်းကြည့်တော့ဆုံးကြည့်တော့ယုံတဲ့ဘာမရှိလားယုံကြည့်တော့နေသလားနေသလားဤပြောတဲ့တော့ဒုက္ခလားဒုက္ခလားမဖြစ်ပါနဲ့မပြတ်ပါနဲ့တားလို့ရရင်လားအတ္တလားအနတ္တလားတရားထိုင်နာနေတော့ခန္ဓာ၅ပါးတဲ့အနိစ္စဒုက္ခအနတ္တမဟုတ်လားအနိစ္စလည်းဖြစ်ပြဒုက္ခလည်းအနတ္တလည်းဖြစ်ပြကဘာသစ္စာဒုက္ခသစ္စာလို့ရှုတဲ့သိတဲ့ဉာဏ်ကဘာသစ္စာဒီချိန်မှာခန္ဓာပြတ်သွားတာခန္ဓာမရှိတော့ခန္ဓာရှိမှကန့်နေတာဒိဋ္ဌိလာအောင်မလားဒိဋ္ဌိမချုပ်လားလို့ဒိဋ္ဌိချုပ်တော့ဥပါဒံကံချုပ်သမှုရိယသစ္စာမသိလားဒိရကဘာသစ္စာသမှုရိယသစ္စာအကြောင်းချုပ်တော့အကျိုးအပဲခန္ဓာလာအောင်မလားဒါပဲခန္ဓာသာတိအိဉ္ဉ္ဏနိဗ္ဗာန်မရလားရတဲ့နိဗ္ဗာန်ကဘာသစ္စာတိုင်းသစ္စာဆိုင်ရသူခန္ဓာ၅ပါးဖြစ်ပြကဘာသစ္စာဒုက္ခသစ္စာလို့ရှုနေညာကဘာသစ္စာသီရကဘာသစ္စာနောက်ခန္ဓာမဘောရကဘာသစ္စာဖြစ်ပြကဘာသစ္စာရှုနေညာကဘာသစ္စာသီရကဘာသစ္စာနောက်ခန္ဓာမဘောရကဘာသစ္စာ